ตะกุยยุทธันปูชิงทันดีหน่วยเปลี่ยนยาสีปะเสหน่วยเปลี่ยนยาสีตอลัยเปะเสหน่วยสัญญาใดดาโกเสตันขันษาติสติหน่วยเปลี่ยนยาสีตอลัยเปะเสหน่วยเปลี่ยนยาสีตอลัยเปะเส ရှင်လည်းစောစောစီစီဘာလို့အော်ဒီရိုကြက်ဖြစ်နေရလဲဘာလို့ဖြစ်ကြလို့လဲရှင်လူတွေကလည်းเนาะလုတ်ကိုလေးစားချက်ပဲအမြဲတမ်းနှောက်ကြနေတာရှင်ကြတော့လေးလေးပတ်ဆက်များတဲ့အလုတ်ကိုတဲတန်နေလုတ်ကိုတဲကြောင့်မိတဲ့ဝန်ထမ်းဖြစ်ပြီးတော့နိုင်ငံကြုံဆက်ပြီးကြိုးခမ်းတာအမရလို့အခုတာကြီးကြော်စားဘာရှင်စစ်တပ်တဲ့ထပ်ပြီးတော့ဆက်ပြီးကြိုးခမ်းခိုင်းသေး ရောရောစစ်သားတော်မဟုတ်ဘူးစစ်ဘုံကြီးကတည့်ရလားစစ်ဘုံကြီးအေးရှစ်စစ်ဘုံကြီးရောမိသားစုမှာဘာတွေများသုံးစားရနေလို့လဲမလေးရှားအလက်မကထောက်ပတ်တဲ့ဟာလေးနဲ့အငဲကအောင်ကျုပ်ကွင်းရရလာတဲ့ဟာလေးနဲ့ကျမတို့မိသားစုစားတော့နေရတာမဟုတ်ဘူးလားအားတော့ဒါပေါ့ကွာဘိုးကြီးဟေးဘိုးကြီးရောဘိုးကြီးရွှေပါဟဲ့လဲလိုက်တာဖို့တို့ရဲ့နေ့မနေ့နေပြီးတော့မှာကာချုပ်မင်းအောင်လိုက်ကအာနာသိမ့
Raja, mana kerana phone line ni, internet line ni, kompyut ada lah boh. Mama malah sekali tu lah, cerita ni leh ni lah we. Time lu dah boleh CB, okey lah ni, mari u, pakai babi deh dia. Hei kau sabda, mana? Ha, di jalan boh boh dia. So lah, mama mama dia nak ada dua nyamir lagi, kahwin dia boh nak jual lah. Di mana boh ni dah yai lah dia, time lu dah cerita sedap boh ni. Macam ni dah, dah tu lah sedap parti, juga boh mana lu, tetapi yang mana berpih me? Kui dah orang ni kalau nenek aku ni naji mibyo, anak si sesek jizo ke dah cedok naikan dia, medong sah suci naikan orang dah minga bokop je labi, timo ke dia yang ni tengah dah lepas si dia. Anak dia ni kaisa, beh ni ni mah lembakan bu, era cok cedok mibyo, cedok ni om mibyo tapi sana tua piye ya me, boji yo layu mula. Ah, am lay naik mau gua. อาสนะไล่ไปแล้วสิแต่เนี่ยอาตาเนี่ยดูข้าอยากตัวมาบอกว่าฮะโบจีมาโรมีแต่สุราในงานร้อนเนี่ยสวยอย่างกูติดสาชีอะไม่บิดูเรดดูข้าอยากนี่แต่ใช่ไหมเชนังอะมามาอย่าบีโบจีกูได้เบี้ยแกเดอว่าอะไรกูไม่กูมีละบิดูบิดาเลยก็รอดอาณาเชนสิเนี่ยมาจีเจดูข้าอยากตัวมาบ้างโบยไม่ไล่เลยเดจดงเดียวก็รอดสานาบ้างโบตัวบิบิ้ว กูเชื่อว่าเอ๊ะชิตาเลี้ยวฟงเข้าไปเอาที่แม่มาไหนไงยืนยันเลยโชคดีในบีโต้เฮ้กูเชื่อว่าพี่มาใส่แกน่าจ้าเลยโต้เงี้ยงั้นลูกลิมยาจ๊อกกูยังเปล่าบีทีเน่ มาเจน่าผู้เบียร์มาเจน่าผู้ล้อมว่าโก้มาเจน่าด่าพี่โก้มาพี่เต้เนี่ยอย่าเบียร์ได้ยังในบีร้อนมาเสด็จก็ไม่ต้องอังสันสุจิโก้เพื่อนชกคอตัวบีเรอเมีย
စစ်တပ်ကအာဏာသိမ်းလိုက်ပြီတဲ့တော့စက်ကြီးရေကောက်ပွဲအနိုင်ရစက်ကိုလေပယ်ဖြတ်လိုက်ပြီတဲ့အဖေရေရုံးမာလိုက်တဲ့စစ်ခွေးတွေဝေးကတောင်စားတွေဒါကြောင့်မလို့ဒါတို့လောက်ချင်တာလောက်နေတဲ့ဒီကောင်တွေကိုမကျင်တတ်တာနဲ့ဒါတို့လင်မယာကြောက်ခွင်းကနေအပြေးပြန်လာခဲ့ရတာအဖေကမရိုင်းလိုက်တဲ့ခွေးကတောင်စားတွေဒီကောင်တွေဒီလိုလက်နဲ့အာကုန်းနဲ့လောက်ချင်တိုင်းလောက်နေတာကိုမြမပြည်သားတယောက်အနေနဲ့လက်ပိုက်ပြီးကြည့်နေနိုင်မှုဖေမင်းတို့ကမလုပ်ချင်လို့တော့ဆန်တော့ပြရမှာပေါ့ဗျာဒီလိုမတရားအာဏာသိမ်းပြီးပြည်သူတင်လာတဲ့အစိုးရကိုဖမ်းချုပ်ခေါ်ဆောင်သွားတဲ့အပြုအမူမျိုးကိုမြမပြည်သားတွေအနေနဲ့လက်မခံနိုင်ဘူးဆိုတာကိုပြရမယ်အမေအောင်အောင်မင်းကဆန်တော့ပြမယ်ဘာညာနဲ့နိုင်ငံရေးသမားတွေရဲ့ဇက်ရှုပ်မင်းဘယ်လောက်ကြည့်လို့တော့တဲ့တော့ကြဒီနိုင်ငံရေးသမားနဲ့ဒီစစ်တပ်ကပလူပလဲအခုမတဲ့ပြမတဲ့ကြတော့ဖမ်းကြချုပ်ကြပြန်တော့သားတို့ကဂျာအနီဆန္ဒတွေပြဟိုအဖြစ်မျက်စိနှောက်လို့ပြစ်ထက်လိုက်ရင်ငါသားလေးတို့ပဲထိခိုက်နေတရားရအောင်မယ်ဒါအမေရသေပါစေဗျာထိခိုက်အောင်မကားလို့ပဲသေပါစေဒါနိုင်ငံရေးဗျာနိုင်ငံအရေးဒီမဲအောင်တိုင်းပြည်တွေဘာတွေလုပ်မနေနဲ့တခုခုဖြစ်လို့ရှိရင်မင်းတို့ကဘယ်သူမှထမင်းလာမကြွေးဘူးလက်တွေ့ကြာစဉ်းစားကြမှာကွာလောကမှာတရားတာတွေမတရားတွေဟာနောက်နောက်ကိုလုံးမှာကိုစားရတာအောင်အောင်ရဟာအဖေမားနေပြီအဖေမားနေပြီဗျအဖေကိုတိုင်းကျွန်တော်တို့ငယ်ငယ်လေးတွေကမတရားမှုကိုခေါင်းမမခံရဘူးဆိုပြီးတော့အဖေကိုတိုင်းသင်ပေးခဲ့ပြီးတော့အဖေဟာကမတရားမှုဗျမတရားမှုဒီမဲ့သားလေးအောင်အောင်လူဆိုတာဖြစ်ချင်တာနဲ့ဖြစ်တဲ့တာကိုယဉ်တွေးရတယ်တာရဲ့အခုမင်းရဲ့ကိုကြီးဆုံးကျော်စွာတက်ထမှာစစ်ဖို့သူညီတယောက်လို့ကစစ်တက်ကိုဆက်ကျင်ပြီးဆန္ဒပြုတ်လာပြတ်လာလုံနေမှာတော့တက်ထဲကမင်းကိုညီရထဲကမကြက်ဘူးလားငါသားရဲ့အမေဘလို့ပြောလိုက်တာအနေကြက်မယ်ဟုတ်လားအနေမကြက်ကျင်အဲ့ဒီစစ်ခွေးတက်ကရုံးထွက်ဖို့အမေရဒီကိစ္စကမတရားတဲ့ကိစ္စမဲ့အမေသာသိနေတာပဲဗျသူကြက်တယ်ရုံးထွက်ဖို့အမေရရုံးထွက်ဖို့တိစားအောင်စစ်တပ်အာဏာသိမ်းတဲ့ကိစ္စနဲ့ပတ်သက်ပြီးငါတို့မိသားစုကကြားနေပုံစံနဲ့သွားမယ်ဘသူ့ဘက်မှမပအောင်နေနိုင်အောင်နေရမယ်တက်ထက်ငါသားကြီးရဲ့မျက်နှာကိုထောက်ရမယ်ကွာထောက်ရမယ်ဟာအဖေတို့အမေတို့အဖေတို့အမေတို့ဗျာတာတိုင်းပြီးအရင်မှနေနိုင်လိုက်တာတော့အန်အောပါပြီးအဖေတို့အမေတို့ရေလိုလိုနဲ့ငါလာအာနာသိငယ်လို့မြမပြည်ကြီးမောင်တူတဲ့ရောက်တာ6လတောင်ရှိခဲ့ပြီနိုင်ငံစီးပွားရေးတွေကလည်းကြာကုန်စည်နှုံးတွေကမငယ်ဈေးတောင်ရောက်မစားကျင်တော့ဘူးပြောကမျိုးမြင့်ပြောကမျိုးမြင့်မလေးရှားက
ပို့လိုက်တဲ့ပတ်စံလေးထုတ်ရှင်လို့ပြဝေမန်းနေကနေဒီချိန်ကာလကြီးဗျာဘိုးကြီးဆွဲပါကလည်းရဲကြီးလို့လားကြီးဆိုအင်အားမိမမမမြမီနေမကောင်းဘူးဗျာမမြမီရပါဖြစ်တာလေဗျာကိုဗစ်ထင်ပါရဲ့ရောဂါကဆုံတော့ထိတ်ခနဲ့ဆိုကူးတော့တာပဲအိုးဒါနဲ့ခင်ဗျားသားကြီးကောင်ကျော်စာစစ်တပ်ထဲမှာဘိုးကြီးဖြစ်နေတယ်မဟုတ်ဘူးလားခုချိန်ကသူတို့ခေတ်ပဲဟာ အခုညမရဘူးလားဘိုးကြီးရှိပါရဲ့စစ်တပ်အာဏာသိမ်းပြီခေတ်ကခြောက်လာလောက်ရှိပါဗျာအဆက်အသွယ်မရတာနှီးစက်ရတယ်မေးကြည့်တော့သူတို့စစ်တပ်ကရခိုင်ဘက်မှာစစ်စင်ရေးဆိုလားဟုတ်ဗျာမပြမီလဲသူစိတ်နဲ့အေးရတဲ့လဲတော့တာပဲဗျဒါနဲ့အရေးရအကြောင်းရဲ့သုံးရလို့ရအောင်ဆိုပြီးမလေးရှားကလမ်းမှာပတ်စံစစ်သိမ်းထုတ်လိုက်ထုတ်ပေးလိုက်တာဗျအော်ဒီချိန်ကာလကြီးမှာလွှဲရတယ်လို့ဗျခုချိန်ကင
Buat aku pasal ni baby tau biar tau hari ni biar. Amali piya piya, kepiya doja ni bala. Oh, dah ni. Aku bocil coba. Wemania ni pasal saya dah luar lagi dah soye. Pasal ni nasi agai no biar malu. Cita ini biar biar. Bocil gua lor anak ni biar. Kiji gua alu pin ni lor. Mada ni mu biar. Malaysia jodoh mili cuy ni dah ni lor. Bombay koma biar, Bombay koma biar. เอ้ยพี่ยองอ่ะดูจนเราก็จนลากับอ่ะเอ้ยมาอเมอเตยแต่พี่นี่ลูกเสียวินพี่จริงลูกว่าอุลีเอ้ยเสียวินเนี่ยนั่นสมารีมีชีจาเราบุญนี่เลยพี่ยองน่ะเต็งน่ะกูสั่งยังจังสั่งน่ะพี่อะไรนี่เลยเสียไปแต่สูบเสียมุ่งมาลูกคนเลยสิ่งที่เราพี่เราไม่เสียหน้าบุญถ้าสูบ ตุลุชี่ยันนี่อะไรกูจะโน้ตจะเชล็อกยงบี้อะไรบ้างอุลี่เอ้ยยี่จีนี่ลูกเอ้ยได้ไหมแม่กูรอตุลุเล่มีอะไรอยู่อะไรมาไม่เนี่ยจ้ารอกูเสียดากันไล่พันนี่ลูกโซล่าโอ้เดี๋ยวก็ติดใจบ้างมาสานาบี้อภัยด้วยนี่ดูกันไว้ได้สูบไปเลยอะไรมาสิ่งที่ทำไปนี่เลยมองยังอะไรกูตัวไม่จริงจีบอโอเคป่ะอุลี่เสียวันนี้เสียมาดิไม่ชิบุสูบไปไหมจะโน้ตคู่เราต่อแทบไปรอกูนี่ไปป่ะพี่กูนี่ไปป่ะอเมริกาเอ็มอ่ะ กูไปพี่นี่ละพี่แต่ช่วยได้ยังนะมาเสียมาพี่พี่ลูกอุลีรู้เสียงมาแบบพี่พี่ที่น่านี่จะไว้ก็ไปได้ที่ตะคุกุชิมาแบบพี่พี่เอาสิจิโอเลงอาลูใหญ่งาไปว่าอุลีจะน่ามีอัตตะกูเก็บหุ่ยยี่จีนี่ลูกว่าพี่น้าจ้าตัวพี่นี่เลยน้าจ้าพี่นี่เลยล่ะน้าจ้าตัวพี่กูไปจะได้ยังไงจ้ากูจะลุนารีขยี้จะลาเร่ก็สิ่งที่พี่ว่ามุ่งไม่เนี่ยสูบีสิ่งที่เราอยากละ เสียงอ่ะเอาที่จริงโอเรก็มีอะไรมาชิดมีอะไรได้เนี่ยเอาที่จริงโอเรก็มาเสียงวันนี้องค์เดชชาตัวพี่ฮะแต่ส่วนอีกจำนวนปีตุลีพี่อาณาเย็นบ้านเนี่ยกูยังไม่เลี้ยงพี่เอ้ยไอ้สิ่งนั้นเลยพี่อาณาโรลูจีเรก้าดีก้าอุจจาร์เป็นนับปฏิเดียพี่อาณาลูจีเรก้าเป็นกุศลเข่งกูตาบุติเป็นเสด็จอะไรเนี่ยเอาที่จริงโอเรก็ตั้งยาร่าเรก้าไม่ยังไรเด็กคุยกับจังซาย ไม่ยังไรจ้ะปีตุลาจ้ะซาบิโร่ปีตุลเมียนาโกนันเนลีมาบัตรตะเคียนอายะจงบ่าวตุลุตะเคียนเมียนายาอังลุพายาดัดเด็กสิคุยรีเบเอลีสวยอะไรงงกูคุยรีกันแต่ไทยนี่มาโร่คุยรู้จริงจังนะมาเสียมาอุลีเย่มาเสียมาใช่ไหมก้าวมาอุมาเย่พี่เย่พี่
อภิเษกเจ้าน้องอายันน่ะมาอธิญญ์เลี้ยงซาแก่ดิธรรมดอจีก็อภิเมิมมาจนอเมโกเปียนมิตรเนบีอภิเยตะเนบีเด้อ ပါပါဘီဖေရအမေစပြေတကသမီးပဲပြုစုနေတာတပတ်လောက်တောင်ရှိပြီလေကိုစီယာရှင်ကိုဘီဘီပေါ့အခုမှတော့ထူပြီတတ်မနေတော့ပါဘူးဖေရမြတ်မီယာဘာပြောသေးလဲတတ်တာရဲ့လားသမီးအမေလဲကြောင်းနာပြီအသက်ရှူရတာမဝဘူးပြောတယ်ဖေကိုအောင်မျိုးအားဆီအောင်တော့ပြင်အောက်ဆီဂျင်ဥမာငှားလို့ရခဲ့ရင်တိတ်ကောင်းမယ်ဖေလဲသမီးယောက်ျားကိုပဲမျောနေတာပါသမီးဟေ အမေကတာကြီးကိုကြော်တာကိုတွေးကျင်နေပြောတယ်ဖေစစ်တပ်ကနေခွင့်ယူပြီးပြန်လာလို့ရရင်ကောင်းပါပဲတဲ့အဲ့ဒါပြန်ခေါ်ကြည့်ပါလားဖေတာကြီးလည်းအဆက်အသွယ်မရတာတော်တော်ကြာပါပြီသမီးရေသူလည်းသူ့တာဝန်နဲ့သူဆိုတော့ဖေတို့မိသားစုကိုဘယ်ပြန်ကြည့်နိုင်ပါမလဲဟောဟောမဆိုင်ခဲ့တန်ကြားတယ်ကိုအောင်ပြန်လာပြီတဲ့နဲ့ အောက်ဆီဂျင်ဟိုရရခဲ့လားမရပါဘူးဗျာမရပါကိုအောင်ပြင်လာမယ်ဆိုတဲ့ဒေါက်တာတွေရောဆင်မပြေပါဘူးမိမရေအဖေလို့တော့အတကူမအဆင်မပြေပါဘူးကဆရာဝန်နဲ့ဆရာမတွေကမအေလို့စစ်ခွဲတက်ကလိုက်ဖမ်းလို့ထွက်ပြေးနေရတယ်တဲ့ဆေးရုံတရုံလုံးလဲချိတ်ပိတ်ထားရပြီမိမရေဆေးရုံတရုံလုံးမှာဆေးရုံဆောင်တယောက်ပဲရှိတော့တယ်အဖေရေ นีนาก็ปรายิตาอะเต็นนี่สิก็ออกซิเจนโอดิยอไตนี่อเสยงตะคูลงก็ออกซิเจนโอดิโกบะตรุสิตัดเตะก็ลูจีดิพยาหน่ายกู้บ่ဆိုပြီးတော့အကုန်သိမ်းသွားပြီတဲ့အဖေရေအမေတောက်ခွတ်လို့ပါအမေရေတောက်ခွတ်လို့ပါအမေအတွက် ออกซิเจนโอ้ก็ช้ามาลาနိုင်ငယ်ဘူးအမေရေช้ามาลาနိုင်ငယ်ဘူးတော့တမျိုးလုံးနဲ့အောင်လိုက်ကြည့်ပါသေးရဲ့ဘာကြီးတော့အသင်းနေရှိရောရောနိုင်နေစေအောင်တစ်ခုလုံးမှာออกซิเจนโอ้မှန်တယ်မြတ်စစ်ခွေးတက်ကအကုန်သိမ်းသွားပြီလေအမေရေသိမ်းသွားပြီရေ အမေကလူအနေနဲ့အချိန်မှာတော့အောက်ဆီဂျင်အိုးကိုယူမလာနိုင်ခဲ့ဘူးအမေအမေကလူအနေနဲ့အောက်ဆီဂျင်အိုးကိုယူမလာနိုင်တဲ့သားမိုက်ကိုအမေခွင့်လို့ပါလို့တာကျန်တဲ့ကောင်းဝင်စားဟဲ့အစီအစဉ်ဖို့ရှိတယ်အင်းရှိမှာဆူညာဆူညာနဲ့အမေဒီမကောင်းပါဘူးဆိုမှာဘယ်လိုနေတော့ပါ Hey!
Kalau kan, nama semua ini lusa ni dek. Tapi lo sejauh apa? Di ni minum apa? ADC buat siapa? Okay. Ini nak luar siapa ni? Luar siapa ni? Baru lau ni dek. Lau lau caca dek. Lau lau tenar dek. Jigil dek. Siapa sih? Hey, siapa ini dah cakap siapa? Jangan ni aku bayar ni. Mamam dia lo. Tetapi mereka bidang ni yang ni lah. Tapi lama mereka Malaysia mama, tadi ada tetapi mah dah wen terasa ni barang. Tetapi yang ni dah tak bahasa le. Bukan sih mah. Oh, jadi tak boleh le. Hey, ye barang. Dia ni ka, kira bila nanti kau me. เวลาก็มีตาดูแต่วันนี้ก็เสียใจมาสิเนาะดิลูกมีโอกาสอะไรมาเพราะเราสกัดพี่ว่ารวยแต่เลยคิดสิยังไม่ใช่คงจะเชิงกูเชียร์นี่อะไรหรอกแต่อาซาเป็นสิ่งที่ล่ะเราส่วนงาตาอีเชียร์วันเนี่ยงาเรามีตาดูอารมณ์โลราโก้เพี้ยนอะไรอารมณ์มากกว่ากูอ่ะเป้เอ้ยนี่แหละเป้ต้องรอดเนี่ยเป็นสิ่งที่ไม่ใช่เราอู้ฮะ ตาข้อหน้าหรอวะเอ็มยี่ลาสิเจ้สักคนเลยน่าจะแบบพี่แม่เป๊ะเฮ้าเราเด้เฮ้าเราเด้ตาลี่อ๋อตาหมี่เอ็งกันเนี่ยติดชาเปียชาจิโอ้อ่ะพี่อ่ะมีเจ้าคนสั่งเราไปสิเด้เอ็งเล็ดติดติดเดี๋ยวมาที่ภาษาเราติดติดเดี๋ยวก็เบ็ดป้าป้องนี่มาเล็บพี่เอ้ตีจ่าเลยตาที่เอาอย่างข้อตัวนี่ไหมอ๋อคุณน่ะก็เอ็มยี่ลาสิเจ้ผมไม่รู้สิคุยเรื่องนี้มาที่กลางเนี่ยคุณเราตัวแรงใจมาไปชิวไหมจนเราไล่ไปต้องจิโอ้
ဘာကိစ္စအော်ကြီးဟိကျဖြစ်နေတာလေဘာကိစ္စရဟဟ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 
ni, caca lah, pasal cetain dia lor ni, mana yudala? Oh, saya yudia lah dia, tak cina tahu ni, tetap dia orang lachong dia. Sita ko, dalo lah sokarya ko, sita balas sura, caya dia apa gua? Hei, ya kau, di kui mata kau, jinya kau kau jalan dah. Hei kau, mimi, lembiao sang. Bawa, ngaga lembiao ya mana lah, ha? Pasal kau yau kau yau. Lemak yang mana? Bayar dah jadi duit. Lemak yang mana lah? Kau, hahaha. Tadi si ngaya tahu. Tiji se, mi tiji se. Ah, di kui mana? Si jago lantau ada. Kui mana? Si jago ada. Si jago ada. Si jago ada. Thank you.
ชาวเราต้องไหวมาเราชาหนีเลยฉันเราสิกุ้ยสิจ้าวฉันเราจ้าวเราอยากกูพี่บีโร่มวยนี่เลยเราตัดสินใจเลยดาวดาชาวเราต้องไหวมาเลยอันนี้สิจ้าวมวยลูกเอ้ยว่าเราทำเพียร์ยาบีบีเราต้องเข้ายาวชาเลยเราจ้าเลยมวยเลยโอ้ตัวเราพี่บ่งยาโร่ตัวเราเด็กอะฉันเราเอ้ยตัดสินเราเดียวพี่บ่งยาโร่พี่ว่ามันสูรุ่งเนาะที่เขาจะการเนี่ยพี่ว่าเพียร์ดีกว่าเปล่าฮะมาจ้างกันมาฉันเรา จุฬาอยู่อ่ะปะกูพี่ลาไปลูกตัดเรียนยาเลยดีเสียจ้าวะอยู่อะไรเว้ยอยู่อะไรอ่ะไม่เคยเรียนสอยมันเองจีอยากจะเรียนสอยตัดเรียนเนี่ยต้องใช้งานเรียนเสียจ้าวเนี่ยที่งานเราคู่เราไปมาอย่างเนี่ยโบลิโอ เอ๊ะมาแล้วกว่าจะพูดอะไรวิญญาณเราสบีจุฬาอยู่อ่ะเป็นก็ลูตินี่เอาเยอะแล้วมาเลยโบลิโอประตูตรงข้อแก้ตั้งกว่าโอ้โบลิโอสูรุบลูมีอะไรไหมเด็กลิลี่เอ็มมาแล้วเนี่ยประตูมีอะไรลูกเอามาแล้วกว่า คนเราไม่ไม่ส่งเนี่ยตัวนี้งาจ้าอะไรเจ๊ใส่มาเข้ามาอีกว่าแต่เป็นแม่ไม่ไปช่วยบ้านเดียวก็เจ้ามาอีกก็ไม่ละเฮ้ยลิลี่อภิเลอเมียส่งมีเดียนเอาไปมาใส่ที่ไอ้ยันเนี่ยมาที่กันกี่คนอะไรที่มาเอลิลี่เอไอ้เนี่ยก็ไอ้เมียงอ๋อมาทัดดงจะนอนอเมริกูกูรู้ตัดตัวเอ้ไม่รู้สิคุยดีกูไม่จีนน่าทานเนี่ยจะนอนอยู่ลิมิอาเลยตอนแรกยี่สิบตอนแรกยี่สิบหกยี่สิบเอ็ดสูเลยสี่กงกูส่งน่าสะดวกบีโร่ไล่ล
တချိန်တော့ NLD အမာကံပေါ့ဗျာသူ့အဖေရွှေဘဆိုလဲမိသက်ဘူကြီးဗျာဒါပေမဲ့တခုတော့ရှိတယ်ဗျာဘာများတော့ဘိုးလင်းရုံရဲ့သူ့အကိုဆိုလို့ရှိရင်အခုတက်ထဲမှာဘူကြီးဖြစ်နေတာတော့ရှိတယ်ဗျာဟေးကောင်းလေမင်းကိုတယောက်လုံးကဟိုဘက်တက်ဖွဲ့မှာရှိတယ်ဆိုတော့မင်းဒီတော်လည်းတိုက်ပွဲတွေမှာစိတ်ဓာတ်ကပြတ်သားနိုင်ပါမလားကွာပြတ်တာပေါ့ဗျာတိတ်ကိုပြတ်တာပေါ့ဘာကြောင့်ကျွန်တော်ပြတ်ကြတာလဲဒီစကွေးတက်ဒီရုံမာလုံးလုံးတိုင်းပြည်တစ်ခုလုံးလဲရစရာမရှိစီးပွားရေးလူမှုရေးအကုန်လုံးကမကမဖြစ်ကုစရာဆေးမရှိဆရာဝန်မရှိနဲ့ကျောင်းအမေတယောက်လုံးအသက်ဆုံးမခဲ့ပြီးပြီဗျအကိုလှုပ်သူကလဲအတက်လူကြီးတွေကိုဖော်လန်ဖားနေရမှာအလုံးလို့ထင်းမိသားစုကိုတော့စောက်ရေးလေးမှနည်းနည်းမှမဆိုင်တဲ့အကိုလိုလူမျိုးကိုကျွန်တော်အနေနဲ့လွမ်းစရာမရှိဘူးဗျလေးလေးတို့တော်လန်ရေးတက်ပြန်မှာသမီးတို့ပါဝင်ကူညီလို့ရမယ်နေရာတနေရာသာပေးသတ်မှာဒီစစ်ခွဲတွေကိုတောက်တင်ပြီးသမီးတို့ရဲ့ဒီမိုကရေစီခေါင်းဆောင်တွေကိုပြန်လည်ကယ်တင်ဖို့တည်ထိတ်ထိုင်ချထားပြီးပြီရှင်ဟုတ်တယ်လေးလေးရဲ့ဘာမှမပူပါနဲ့အောင်အောင်ရာဒီတော်လန်ရေးမှာမင်းတို့အတွက်နေရာရှိပါတယ်ကွာမင်းကြောင်ပိုင်းခွဲတတ်တယ်မလားဟုတ်အေးမင်းဖောက်ခွဲရေးဘိုင်းမှာတာဝန်ယူထားပါကွာမင်းအဲ့ဒီမှာအတွေ့အကြုံရအောင်လို့လစ်လာပါဟုတ်ပြီလားဟုတ်ကဲ့လေးလေးတပိုက်ဒီရဲငါတို့ရဲ့တက်မှာတော့ operation တစ်ခုရှိရဲကွာအဲ့ဒီမှာမိမိပါတွေကိုဒုက္ခပေးတဲ့ဒီ passive စစ်တပ်ကိုအဲ့မှာအမြင့်ဖြတ်ဖို့အတွက်မင်းကနေပဲအဲ့ဒီမှာတာဝန်ချေအောင်ထမ်းဆောင်ပေါ့ကွာဟုတ်ကဲ့ချပါလေးလေးကျွန်တော်အစွမ်းသာရှိသလောက်စိုးစားပါမယ်ဗျBye.、Huh.
ကျွန်တော်ကတော့ဒီလိုအဝေးကနေမိုင်းထောင်နေမယ်အစားဒီကောင်တွေကိုအနည်းတက်ပူတက်ပြီးတော့ပဲပြစ်လိုက်ကျွန်တော်ရဲ့လေးလေးရာဒီလိုတိုက်ခိုက်ဖို့ဆိုတာအောင်ရမလွယ်ပါဘူးအခုမင်းနဲ့ငါနဲ့လွယ်ထားတဲ့တနက်ကိုပဲကြည့်လေတလက်ကိုတင်းတရာကျော်ရှိတယ်ဒါတွေမကတည်းကငါတို့မှာကြည်ဖို့ကလိုတယ်ကွာအဲ့တော့ငါတို့အခုလိုမိုင်းထောင်နေဆိုတာမိုင်းတစ်လုံးရဲ့ကုန်ကြေးစိတ်ဆိုတာကဘာတော့ ไม่ได้ลองกองจ้าใจบลาชิเลยกว่าดีงานลูกกูจนลูกพ่อก็ทุบลงได้เลเตอร์วุ้นจีจ่าได้บ่เลยอ๋อเองอธิกสิกขึ้นนี่จောက်ดาม้านกว่าไม่ถอดได้แล้วส่วนอีดีกองนี่มีแม้ซะๆไม่เผ็ดเด้อพี่แม้ยั่วซ้าดิไอ้ตั่วแลอฉิงย่าดาบ่กว่าดาใบแม้บ่มาบ่ปูบาเนกว่างารู้ดีนี่ดีตอลันยีกว่างารู้ตะกะบาลงมาชื่อเด้เมียนมารีก็อารมณ์ปูบ้องป่าวินดีจ้าบ่บีกว่าไม่จ้าบ่งารู้ ดีดอลันยีအတွက်ငါတို့အတွက်ပြည်သူတွေကပူပေါင်းပါဝင်နေကြတော့ငါတို့တွေမကြခင်ရီမန်းချက်ပြစ်မှာပါကွာဝမ်းသာလိုက်တာလေးတရားဒီသတင်းစကားကြားရတော့စိတ်တဲ့နဲ့လူရင်ကတော့ငါတို့ဘက်ကအသာရေလူနေတာလက်နက်နဲ့ခရမ်းတစ်ခုတည်းဘိုလေးအောင်ဘိုလေးအောင်ကင်းရှေးကသတင်းပို့တဲ့ ကျောက်ကန်ကန်ပြီးဆုပ်ပြင်းမနေနဲ့ဒီတန်းကုန်နဲ့ဆရာကြီးခမည်းလူတွေကိုပြေးရခိုင်းစမ်းအပြေးရကွာမင်းဖေတွေကဝင်းကြီးကနေမိုင်းလာခွဲတာဒီကောင်တွေမှာတနမ်းမရှိဘူးဆုပ်ပြင်းမနေကြနဲ့ဟဲ့ကောင်အောင်တဲ့မောက်သွားတဲ့နှစ်ကောင်တက်ကြည့်စမ်းကျော်ကျော်ကထောက်ထားပေးဆရာမင်းဆိုနေကျော်ဆရာမင်းဆိုနေကျော်ဆန်းကကြားသွားပြီဆရာကြီးဟဲ့ကောင်မင်းကတရားလား အတမ်းမရှိတော့ဘူးပြဆရာကြီးကစပနာစားတွေကတကလုံးမြောက်နေတာအပါတီငါဆဲတော့မှာပဲကွာဟာဒီဘူကြီးကလေသူရေးဖို့တည်တော့ဝမ်းမနေဘူးအပါဆဲခံမှာကြောက်နေတယ်ကျော်ဆန်းကတော့မသေးသေးဘူးခြေတော်ကိုထိထားတယ်အေးကျော်ဆန်းကိုပြတ်တွဲခေါ်လာခဲ့ရခေါ်သွားမယ် ရေဘော်လို့ဆုံးမယ် ဒီ
อ๋อไอ้ลงเลยชอบกันได้เสียงมีบ้างลุลุโอ้ยมีเสียงมีอาสูตาจีจะสาเลเสด็จเทมวยอาดีแล้วมาช่วยเรื่องมันดีชะลุงน้อยเงี้ยกองอ๋อสูเลยบาสีลาเสียจอดแต่ยืนสู้กองน้องมารู้มีตาดูได้แต่วันวันทำเป็นวันลีกรอบเปลี่ยนล้วนมีบ้างคู่มีอะไร มันยังมีเนื้อสุราเลยบ่าวเรื่อยช้าลุตีกวยกวยอะไรพี่แล้วมาอะไรยิ้มช้าเอาไว้มาแต่เดี๋ยวสุราจะกูก้าจีก้าวเนี่ยเงี้ยก้าวสุยเอพ่อเอซีตีตีบ้านแล้วกูจีสวยกันยังดูดีดำพี่เนี่ยบาปก็ล่ะพยายามพยายามพยายามเอเสียมยาสับพยายามเบบว่าเด็กกันวิจิตรจอมยันตบีรอรู้มีตาดูอ่ะ ตีกวยเสียงกวยดีกวยตัวเองชาดีกันเลยยันดูดีพี่นี่บาปก็ล่ะอ่ะคุณลูกจูเนี่ยพี่อะไรบ้างเลยเสียงพี่ยาโอ้ช่วยบ้างโอ้ช่วยบ้างขมยาบ้างเนี่ยอะไรเนี่ยบ้างขมยาบ้างผมมาสิกวยเสียงจังอ่ะแต่บ้างมาช่างมาช่างอะไรลูกช่างมาไม่พี่ยามยาบ้างก็มีดีช่วยเนี่ยเลยเอาละยาตาเรื่องก็เลยแต่เนี่ยเด้อเชื่อไม่ใช่หูขมยาแล้วพี่เหรอฮ่าเขาจะไปยามยาไปกองเงี้ยมามีคนลองยี่ดีบ้างละ ไม่รู้มามีเงี้ยมาดูมีสิบละก็ไม่มีฮะดีสิกว่าเลยอะแต่เราแต่หน้าตาเนี่ยไล่บีดตาเนี่ยละไปดูว่ามีเงี้ยมาเลยอะขนาดเบี้ยวอะไรเล็กน้อยอะเจ้าจะเล็บยาวอ๋องาชีนี่ตัวเนี้ยหรองาอยู่อะไรมีมีเราเสียบุงามีแต่ยี่ปอดเดียวก็ดาวเองกูชีพงเราอะมาบ่ เสด็จอะไรกันไม่มีอ่ะแต่เนี่ยไล่เปลี่ยนนี่ตัวเองงาก็เป็นพิเศษเลยอ๋อแต่เท่ามางาตายอ่ะสิบโอจีเป้ซูซูว่าว่าอีหลอมพี่เราบ่าวุลีเตรียมยานี่อะไรเชิงจ้าเลยงาอยู่อะไรมีมันลองบอกอ่ะยี่จีเลยเจ้าหน้าพี่เชียงพี่เก๋ลาบีเฮ้มีจะบุชิบาร์เด้ ช่วยข้าในกิจการเนี่ยปัตตาบียูอามูจีเจสิโซนี่เลยไอ้เจ้าแม่เราตาเราเชี่ยวมีอะไรพิเศษพูดเลยไม่เป็นอะไรไอ้เราอย่าไปละอย่าไปเลยกูเลยนิสัยเราก็วิบีมิชชั่นนี่เลยไอ้เจ้ามาไม่รู้ด้วยไม่ชอบสิวตัวนี้อยู่อะไรกัน PDF อาเป็นอะไรอยู่ไอ้เราไม่รู้เพราะกับป้าตัวเนี่ยลุกโตยาวด้วยยอมเปลี่ยนตัวเองอย่าทำบ้าทุกอย่างพิเศษสิ่งนี้พากายไล่มาทุยน้องสะเชิญใจด้วยไหมก็จะบ้า เฮ้ยเย้วะเลยไปเลยไป
Sit down, you have a mission in Bala. Hey! Mabi Javane, Mabi Javane, Uliga, Yandum Hoba, Mida Wena Diaba, Uli Yali, Mimila, Mila Yinaba. Bye, Bill. Hey! 他前面的瓜打不来，没得加班呢，没得加班呢。屋里个单位系列的米兰人呢吧？好了啦，伯吉，不理的叫你小伢子的呢？看喵，看喵，吃呀啥的了，别的其他没别的，别的包的包会抽你的嘞。屋里个没得事了，屋里原来别不叫米兰人呢吧，伯吉？哦，单位系列的好了。 单位起来带好了，屋里院里了，我偏媳妇找妈妈的母鸡，找妈妈的。单位起来带好了，哎，哈哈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 ！单位起来带好了，家门听你的。我偏媳妇找妈妈的母鸡，对，找妈妈的。 看伢佬嘞，看伢佬，这月担保起得了，我嘞就是打那个嘞，阿达的那边，比比的阿的，第八个班的是啦，看伢佬这月个会出来啦，第二个看伢佬单位有样吗呗？哎，老么彪班的不急，哎，老么彪班的，比的阿的，第二个出来的了没有？不急了，老是这个是打那个嘞，第六月那个出来了，那么好不啦？ 你妈婆子，老家几个也要去那边，路来路来哈，不带过来讲嘛，去咱内蒙，就咱那个高铁机票，地铁嘛，没得亚拉来办嘛，人生要嘛来来去嘛，比的阿妈，是大妈，大肚皮，满内拉毛不？哎，老么彪那块，哎，老么彪那，哎，老么彪那，哎，老么彪那个。 哦，没弄谁这个，谁当谁打这个？第六个另外一个，谁还说的？也都别给他了。俺大里段，俺西南来的瓜，现在他们的俺大里段，俺西南来的。苗米爷，苗米，俺妈咪哈，俺妈咪，俺给我困了吧？苗米爷，俺大里个现在他们的别段，俺给我困了吧？苗米爷，俺给我困了吧？啊耶！你少破的，我讲讲来老奶奶的。 这不，你话弄没想多吧啦？当妈咪当大爷，这不三年了，伢家多咪一边。
Vào đó này ông ấy đi ông mi lâu này đi mà anh ấy mi sao mà cứ ông luôn mi nhảy mà biến sinh ra quá. Đi mà lùi đi ông lên đi bà nè. Hey ông ấy ông đi mà mi cứ về cứ xem bà ha. Ha? À phê. Phê. Phê bây giờ biết đại gì à? Đào đại gì đào đại? Chứ nó phê tao còn làm gì bao ông đào đại gì? เฟ่เฟ่ตามชื่อเราอ๋อเฟ่เฟ่ตามชื่อเราอู้กว่าดาวใหญ่เตชะจิบ่าวเปียไม่เผ่เสกควยเลยจ้องมาตะซอตะตั้วบีกว่าเฟ่อเฟ่ตะมี้เราอะซะเนี่ยไม่เปียวเลยอูล่ะดีไตปวยมาหาเนี่ยไม่ใช่บ่าวอู้โลอะมาเนี่ยแม้ตะมาเนี่ยอะตะมาจ้าไตปวยบ่าโลไม่เปียวเลยอูล่ะเฟ่ อเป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 อ
di ta ma do ji ga a me mai ma jano a me go ta nao so a phe ya a ta go ba nau yu twa mi ba mi a me jano ma lo bi ya ma le bia ma lo bi ya ma le bia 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 ma bia ni ya ကြောက်ကွာငါရဲရွေးကတော့စားရဲမဲလို့မေးအောင်လိုက်ရုံးမလိုက်ကြောက်ကွာအဘေဟိုတာကတိမေးပါရဲ့ဗျာကတိမေးပါရဲ့ဘုရားမဲကိုတတ်သွားရဲ့ဒီမဲလို့စတဲ့တေကို आयो पीडिया दिने पुबाउ पीरो ताख्वे टाइखै क्वा माबा अभिया टाइखै त्वा माबा मे लोसिता ने नो टाइदा जीगो मनमा आलो तेनोलो मिदासु लो म्यो बे तेख्वे शिनख्वे क्वे के या दलो बेलु तहु तिआउ मा နောက်တဲ့ဒီလိုအပြင်မျိုးမကြုံရစေဖို့ကျွန်တော်တို့တိုင်းသားညီကောင်မောင်တို့မအားလုံးကျွန်တော်တို့ရဲ့အသက်တွေကိုရေးပြီးတော့ဒီမဲ့လို့စစ်တာကိုတိုက်ခိုက်ခြင်းမုန်းသွားပါမယ်လို့တာဂတိပေးပါရဲ့အဖေတာဂတိပေးပါအဖေချစ်လီအဘွားတိုင်းမှာ ဒီလိုအပြင်းမျိုးနဲ့ဘယ်တော့မှမဆုံးပြရစေနဲ့လို့သာစုတောင်းရင်းနဲ့ဒီဘက်ရောက်တိုင်းလာညီကောင်မောင်တို့မအားလုံးမဲလို့စစ်တာကိုတွန်းလာကြပါစို့အေးဖေးတမ်းများခင်ဗျာကျွန်တော်တို့စဉ်ညွန့်နေဒေတာကိုစီရန်စီရင်တင်ဆက်ပြီး ไฟมิวสิกนี่ซีเอสซีทอปโปตะต้าเนี่ยมาบาวินปูบ้างตินสัตว์ท่าได้หน่วยเปลี่ยนยาที่สุดแล้วปะสัตว์กลีดีรินตะแค่เนี่ยปีซ้อมมาพี่เค้าเนี่ย ไม่เปลี่ยนอย่างดีอย่าซ้ํามาปาวินเนี่ยเนี่ยๆมาเนี่ยอารมณ์สิทธิ์สิงห์เนี่ยเนี่ยอยู่ไปจ้ะบาลานดีแล้วก็ไปจ้ะครับโหมาโดเตยเนี่ยยีแกดิเตติสาแล้วอยู่แกดิหลายงานต่อตัวสู้อัตตะกูแล้วบาไม่เตมเจก็ต้องไปเฮ้ๆๆ
jazu maro ye tamai phe ko maro pe ye ye re ye sare pyu ye ri ye ji ni ni na maro ape si ga ni de ji jazu maro ye tamai phe ko maro pe ye ye re re ye sare pyu ye ri Okay, ba. Chanaro ni bian ya di, di bian sak le go. Longe de san ni lau ka ma chanaro a bian tan.တိုက်ခဲ့တာဗောနော်ကျွန်တော်တို့အားလုံးညီကိုတွေကအလုတ်ကိုစီတွေနဲ့ရှိကြတယ်အလုတ်ကပြန်လာည9နာရီ10နာရီမှပြန်ဆက်တိုက်တဲ့နေရာကိုသွားမနေ့4နာရီ5နာရီထိတိုက်အဲ့ဒါမှကျွန်တော်တို့ဒီပြန်ဆက်ကိုချင်းချင်းလေးနဲ့မတိုက်ခဲ့ကြပါဘူးအလုတ်လုံးလေးကြားရင်းကနေပြီးတော့အချိန်ပြည့်ပြီးတော့တိုက်ခဲ့ကြတာကျွန်တော်တို့အမားပါရင်ခွင့်လို့ပါဆိုတာနဲ့ကျွန်တော်တို့ဒီပြန်ဆက်မှာအပားရင်ကြားရင်းပါခဲ့တာကိုသိပါတယ်အဲ့ဒါတို့ကျွန်တော်ဆိုလို့ရှိရင်ဒီပြဿနာကိုတစ်ရက်ပဲတိုက်ချင်ချေတယ်ကျွန်တော်မှမသွားနိုင်ဘူးကျွန်တော်အလုပ်လေးတစ်ရက်ပဲကျွန်တော်သွားရင်းနဲ့ကျွန်တော်အထက်နိုင်ဆုံးတော့ဂျိုသာပေးခဲ့တယ်ဒီမှာပြဿနာပါဝင်ပြီးတော့ဂျိုသာပေးတဲ့ဒီမှာငါကအားလုံးကိုလည်းကျွန်တော်ရန်ကျေစစ်နေပါတယ်နောက်တစ်ခုကဒီပြဿနာကိုဖန်တီးတဲ့ဇညွန်နဲ့ဒါရိုက်တာပရိုဆီဒန်ကိုအီကိုစီဒန်ကဒီဇက်လန်းကိုတကယ်ကိုဂျိုသာပန်းသားနဲ့ပြုလုပ်ခဲ့တယ်ဗောနော်ဒီဇက်လန်းကိုဖန်တီးပုံဖော်ခဲ့တယ်အထူးသဖြင့်ဒီဇာတ်လမ်းကိုသူဘယ်လိုဒီစူးစမ်းခဲ့လဲဆိုလို့ရှိရင်ကျွန်တော်တို့ပြင်ဆင်ထားတဲ့ uniform တွေကိုကြည့်ရင်သိတာပါတယ်ကျွန်တော်တို့ဒီ battle suit တွေ uniform အစားအရာဖက်နက်တွေအစားသူတယောက်တည်းအကုန်လုံးစူးစမ်းပန်းသားနဲ့ဒီဇာတ်လမ်းဖြစ်ဖို့အတွက်သူစူးစမ်းခဲ့တယ်ဒါကြောင့်မို့လို့ကျွန်တော်တို့မအားမလတ်တဲ့ဂျားတွေကနေပြီးတော့ပါဝင်ပြီးတော့ဒီဇာတ်လမ်းလေးကိုပုံဖော်နေရတဲ့အတွက်လည်းအတူပြီးကျေးဇူးတင်ရှိပါတယ်ခင်ဗျာကျွန်တော်တို့ဒီနေရာရှိတဲ့တိုင်ပွဲဝင်တဲ့သူရဲကောင်း PDF တွေကိုလုံးပြည့်တင်ချင်းလေးတစ်ပုဒ်တီးဆိုရင်းနဲ့ကျွန်တော်တို့အဖွဲ့သားတွေကပေးကတ်တွေကိုဆင်ပြီးတော့အလုပ်ကြပါမယ်